ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇ କୃପାରୁ ବହୁତ ବଢ଼ିଆ ସେ ଅଛୁ। ଆଉ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ପିଏସ୍ଆର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ଜୋରଦାର ସ୍ୱାଗତ। ତ ଆଜି ଗୁରୁବାର, ବିନା ପିଆଜ ରସୁଣର ଦିନ। ତ ସକାଳୁ ସକାଳୁ ଉଠିକିରି କାଣା ସବୁ ଚାଲଲା ନେ, ଚାଲୁନ୍ ଦେଖମା ଆଗକେ। ଆଉ ଆମର ସାଙ୍ଗେ ଆପଣମାନେ ବି ଏନ୍ଜୟ କରୁନ୍ ବ୍ଲଗ୍‌ଟାକେ। ତ ଚାଲୁନ୍ ଫଟାଫଟ। ତ ତାକର ଅଫିସ୍‌କେ ଯିମା। ଆଉ ଅଫିସ୍ ତ ସକାଳ 6 ବଜେନୁ ଚାଲୁ ହେଇଗଲା ନା, ବାକି ଅଫିସ୍ 9 ବଜେ ଚାଲୁ ହେସି ବେଲେ। ତ କାଣା ହଉଛେ ଧନ? ଇଡଲି, ଇଡଲି। ଇଡଲି, ଇଡଲି, ଇଡଲି। ଇଡଲି ପ୍ଲାନିଂ ଚାଲିଛେ। ଇଡଲି। ଏ କାଁ ଇଡଲି ହେ ଫିର୍ ଏଟା? ମାଖନ ଇଡଲି। ମାଖନ ଇଡଲି। ଏଇଟା ରାହାଡ଼ି ଦାଏଲ ବତରା ହେଇଛେ। କେଡ଼େ କେଡ଼େ ହେଇକି ଫୁଲିଛେ ଦେଖନ୍ତୁ ଏଇଟା, ରାହାଡ଼ିଟା। ଏଇଟା ଦେଶୀ ହରଡ଼ ଡାଲି, ରାହାଡ଼ି ହରଡ଼ ଡାଲି। ନାଇଁ, ରାହାଡ଼ି। ରାହାଡ଼ି ଡାଲି ଏ। କେଡ଼େ କେଡ଼େ ହେଇକି ଫୁଲିଛେ ପୁରା। ଏଇଟା ସନ୍ଧ୍ୟାରେ କରବା ଖାନା। ଏଟାକେ ସିଝେଇକିନା ବି ଖାଇସନ୍, ମସ୍ତ ଲାଗ୍ସି ନୁନ୍‌ରେ। ଟେଷ୍ଟି ଟେଷ୍ଟି ଲାଗ୍ସି ନୁନ୍‌ରେ ଭାଜିକିନା ଖାଇଲେ। ନୁନ୍, ପିଆଜ, ମସଲା ଦେଇକିନା ଖାଇଲେ ଭଲ୍ ଲାଗ୍ସି। ନୁନ୍, ପିଆଜ, ରସୁଣ। ଆଜି ତ ବିନା ରସୁଣ ପିଆଜ ଦିନ। କିଛି ନା କରିହୁଏ। କିଛି ନାଇଁ କରିହୁଏ। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ମୋର୍ ଫ୍ୟାମିଲି ମାନଙ୍କୁ। ଆଉ ଆପଣମାନେ କାଣା କାଣା ଚାଲିଛେ ଆଜି? କାଣା କାଣା ଗୁରୁବାର ଦିନ ବିନା ପିଆଜ ରସୁଣ କମେଣ୍ଟ କରବେ। ଗୁରୁବାର ଦିନ ବିନା ରସୁଣରେ ଖାଇସନ୍, କମେଣ୍ଟ କରବେ। ଆଉ କାଁ ଖାଇସନ୍ କମେଣ୍ଟ କରବେ। ଆମେ ତ ଆମର ପୂଜା ଅଛେ, ଆପଣଙ୍କର କାଣା କାଣା ପୂଜା ଅଛେ, କାଁ ଖାଇସନ୍ ଯେ? ଆମେ ତ ସାଇ ବାବାଙ୍କର ପୂଜା କରସୁଁ, ସେଥିଲାଗି ନାଇଁ ଖାଇସୁଁ ଗୁରୁବାର ଦିନ ବିନା ରସୁଣ ପିଆଜ। ସାଇ ବାବାଙ୍କର ପୂଜା ବି ସରିଗଲା ମୋର୍। ଟିକେ ଦେଖି ପକୋ। ଇଡଲି ବନେଇକିନା ଫିର୍ ଡ୍ୟୁଟି ଯିମା, ଆଉ କାଁ କର୍ମା? ସିଆଡ଼େ ଟିକେ ପୁରା ଟିକେ ଗାଏଲ୍ ଲାଗି ଆଏମା, ଟିକେ ସମସ୍ତକେ ଶୁଇନି ଦିଏ, ସକାଳ ଯାକର ଭୋ। ସମସ୍ତେ ଶୁଇଛନ୍ ବେଲେ ସେ ଭୋ ଚାଲିଛେ ତାର। କି? ତ, ମାଚିସ୍ ଦେ। ହେଇଗଲା। ଆଉ ତାରପରେ ଏବେ ଥଣ୍ଡା ହେବା। ଥଣ୍ଡା ହେବା ଇହାଦେ। ତାକେ ଫେର୍ ଅନବକ୍ସିଂ ଚାଲୁ କର୍ମା। ଟିକେ ଫ୍ରିଜ୍ ଭରି ଦେଇଥିସି। ପଛେ କାଟିସି, ନହେଲେ ଖଟା ହେଇଯିବା। ହେଥିରେ କାଁ କର୍ମା? ଏଥିରେ ସନ୍ଧ୍ୟାରେ ବନାମା। ସନ୍ଧ୍ୟାରେ ଫିର୍ କାଣା ଖାଏମା? ପାଏନ୍ ଫେର୍ ଗରମ ଅଛେ, ତାହେଲେ ଆଉ ପଡ଼ବା କି? ଆଉ ଥରେ ଏଇଟା ଫିର୍ ଭାତ ହେଇଗଲାନ, ଦେଖ। ଅରୁଆ ଭାତ ରେ, ଅରୁଆ ଭାତ। ଅରୁଆ ଭାତ ଥି କାଣା ରାନ୍ଧମା ଯେ ଟେନସନ୍ ହେ। ଆଉ ଆଜି 21 ଗୁରୁବାର ପୁରଲା ଆମର। ପୁରଲା ଯେ ଉଦଯାପନ ନାଇଁ କରି ପାରବା ନା। ଉଦଯାପନ ନାଇଁ ହେଇପାରବା, କେତେ କାମ ଲାଗେ ନା। ବଢ଼ିଆ ହେଇଛି ଇଡଲି ମାନେ, ଦେଖନ୍ତୁ, ମସ୍ତ ଦିଶୁଛି ପୁରା। ଚଟ୍ ଚଟ୍ କରୁଛି, ଚଟ୍ ଚଟ୍। ଚଟ୍ ଚଟ୍। ଆଉ ଥରେ ବନେଇବା, ନି ଖାଇ ପାରିଲେ ବି, ରଖିଦେଇଥିଲେ ବି, କାଇଁ କାଣା ଭାବଲେ ବନେଇ ହେଇଯାଇଛି ସେନ। ଆସୁନ୍ ଆପଣମାନେ ବ୍ରେକଫାଷ୍ଟ ଖାଇବାର୍ ଲାଗି ଜଲ୍ଦି ଜଲ୍ଦି ପଳେଇ ଆସୁନ୍, ଟେଷ୍ଟି ଟେଷ୍ଟି ବ୍ରେକଫାଷ୍ଟ ନା ବନା। ଯାକି ଯାକି ଖାଇବାର ମନ ଅଛେ, ଜଲ୍ଦି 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 ପଳେଇ ଆସୁନ୍, ଆରାମ ସେ ଖାଇମା ବସିକି। ଇଡଲି ସବୁ ଦେଇକିନା ପିସି ଦେଇଥିଲି, ନାଇଁ ଭାବବେ ଯେ ଉଲନା ବନଉଛନ୍ କହିକିନା। ସବୁ ରେଡି ହେଇଯାଇଥିଲା ଆଗରୁ। ନୁନ୍, ଚିନି, ଯାହା ଦେବା କଥା ଦେଇଦେଇଥିଲି। ଆଉ ଦେଖୁନ, କରୁଛି ଯେ, ଟେଙ୍ଗୁ ଟେଙ୍ଗୁ ହେଇଗଲା। ଟଲମଲ ଟଲମଲ ହଉଛି। କିନ୍ତୁ ଚାପେ ଇଡଲି, ତାପରେ ନାସ୍ତା କର୍ମା। ବହୁତ ଟେଷ୍ଟି ଟେଷ୍ଟି ନାସ୍ତା। କେନ୍ଥିନ୍ ଖାମା ଏଇଟା? ଟମାଟର ଚଟନି ଟିକେ। ଟମାଟର ଚଟନି ବାଟମା। ଟମାଟର ଚଟନି ଟିକେ ପିସି ଦମା, ପିସି ଦମା, ପିସି ଦମା। ଆଉ ତ ଏଟା ତ ଟମାଟର ରାଇସ୍ ବନାମି କହୁଛେ ଯେ। ଟମାଟର ଫ୍ରାଇଡ୍ ରାଇସ୍। ହଁ, ସତ୍ କଥା, ଖାଲି ଟେନସନ୍ ଲାଗି ଯାଉଛି, ଫିର୍ ଆସିକରି କାଁ ତୁମ ତରକାରୀ ରାନ୍ଧ, ଫ୍ରାଇଡ୍ ରାଇସ୍ ରାନ୍ଧି ଦିଅ, ରାଇତା ସେନ୍ ଖାଇଦିଅ, ସରିଲା। ଟମାଟର ଫ୍ରାଇଡ୍ ରାଇସ୍ ବନେଇ ଦମା କରିକେ। ଏତେ ଟାଇମ୍ ହେଇଗଲାନ ଯେ ଫିର୍ ଡ୍ୟୁଟି ଯିବାର ଅଛି। 7 ବାଜିଗଲାନ। 7 ବାଜିଗଲାନ ଟାଇମ୍। ଆଉ ଚାଲିଛେ ସବୁ କାମ ଧାମ। କାଣା କର୍ମା କହ? ଟମାଟର ଫ୍ରାଇଡ୍ ରାଇସ୍ ଲାଗି ଟମାଟର ସବୁ ପିସି ଦେମା। ଟମାଟର ଫ୍ରାଇଡ୍ ରାଇସ୍ ଯୋଉମାନେ ଖାଇବେ, ଆସୁନ ଜଲ୍ଦି ଜଲ୍ଦି। ଟମାଟର ଫ୍ରାଇଡ୍ ରାଇସ୍। ବହୁତ ହି ଟେଷ୍ଟି ଲାଗ୍ସି। କେନ୍ତା ହେବା? କେତେଟା ଟମାଟର ନେଇଯାଇଛ? ନେଇଯାଇଛେଁ। ଭାତ ଅନୁସାରେ ଟମାଟର ନିଆ ହେବା ନା, ଯେତ୍କି ଭାତ୍କେ ହେତ୍କି ଟମାଟର। ଆପଣମାନେ ପହଲା ଶୁଣିଥିଲେ, ଭାତ ଅନୁସାରେ ଟମାଟର ବୋଲିକିରି। ଭାତ ଅନୁସାରେ ଟମାଟର। ଏଇଟା ଏତେ ଭାତ ଅଛି, କାଢ଼ି କେତେ ଟମାଟର ଅଛି। କାଜୁ ଯୁଡ଼େ ଦେଇଦେମା ଏଥିରେ, ଆଉ ପିସିଦେମା। ଆଜି ଟାଇମ୍ ଥିଲି କାହିଁ ରଖିଲି ଯେ ନା ପାବାର ମୋର୍ ସାଙ୍ଗମାନେ, ମୋର୍ ଫ୍ରେଣ୍ଡ ଆପଣମାନେ ଦେଖିଛନ୍ କେନ୍ତା ହେଇଛେ। ହାତିନ୍ ଥିବା, ହଁ। କେନ୍ ରଖିଛି? ଇଏ ରଖିଲେ ସେ ପାଇସି ନା, ଗୁନ୍ଦଲେ ହେବାଟା ସାରା। ଆନିକି ସଜେଇକି ରଖିତେ ବୋଇଲେ ସିନା। କେନ୍ତା ଟାଇମ୍ ମିଲୁଛି ଯେ ସଜାବାର୍ ଲାଗି ରଖୁଛି। ସେଟା ବି ସତ୍ କଥା। ଟାଇମ୍ ଟୋଟାଲ୍ ମିଲବା ନାଇଁ, ଖରା ମାସ ଫେର୍ ଇଏ ପାଗ ଲାଗି ଅଛି। ଟିକେ ଗରମ ଥି ରହେଲେ ପାଗ ଲାଗିଯାଇଛେ। ଆମ୍ବ ଗଛଟେ ଅଛେ ବୋଲିକି ଘର୍ ଟିକେ ଜଣା ନାଇଁ ପଡ଼ବା, ନାଇଁ କେଁ? ଏଟା ଫେର୍ କାଣା ଦେବ? ଜଲ୍ଦି ଦେବ। ନାଇଁ, ଗଛ୍ ଅଛେ ବୋଲିକିନା ଗରମ ତ ଜଣା ନାଇଁ ପଡ଼ବା, ସତ୍ କଥା। ଏତେ ଗରମ ହଉଛି ବାବା ରେ, ଶୋଇ ନାଇଁ ହେବା। କାଜୁର, କାଜୁର କିନ୍ତୁ ସେଣ୍ଟ ପାଇଗଲାନ, ପଲେଇ ଆଇଲାନ ଦେଖୁନ୍। ଖାଲି ସେଣ୍ଟ ବାକି ରହିସି, ଟିକେ ସେଣ୍ଟ। ହଁ ପରେ। କାଫି ହେ। ଶୁଇଥିଲା, କାଜୁ ସେଣ୍ଟ ପାଇଗଲା କି ଉଠିକିରି ପଲେଇ ଆସଲା। ମାନେ ଆମେ ଇନ କାଢୁଛୁ, ସେ କାଜୁର ବି ସେଣ୍ଟ କେନ୍ତା କରି ଆସି ମୁଁ ବୁଝି ନି ପାରସି। ଆମକୁ ତ ସେଣ୍ଟ ନି ଦେବା ପଡ଼ସି। କାଣା କରବି, ପାଗଲ ଛୁଆ। କାଜୁ ହେଲା, ପନିର ହେଲା, ମିଠା ହେଲା। ପାଗଲ ଛୁଆ। ତାର ପୁରା ଫେଭରାଇଟ୍ ହେ। କେହି 2 କିଲୋମିଟର ଯଦି ଆଣିଥିଲା ବି ଜାନି ପକାସି। ବାହାରଲା ନରେ ବୁଆ ମୋର୍ କାଜୁ, ମୋର୍ କିସମିସ୍। ବଢ଼ିଆ। पनीर। इसको पीस लेंगे टमाटर को। କାଁ କରବି, ହଜି ଯାଇଛେ ରେ। ଭାଙ୍ଗିଗଲା। ଧନିଆ ପତ୍ର ବାହାର କଲେ। ଲଙ୍କା ତ ମୁଇଁ ଖାଇ ନି ପାରେ। ଲଙ୍କା ଖାଇ ନି ପାରନ୍, ଫିର୍ ଭି ଦେସନ୍। ହା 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 ହଉସନ୍। ଆଜି ତ କିଛି ବି ଦେଇ ନି ପାରେ। ଅଦା ଆଉ ଖାଲି କାଣା ଦେଇ? ମିର୍ଚା। ଅଦା, ମିର୍ଚା, ଧନିଆ ପତ୍ର ସବୁ। ଆଜି ତ ମତେ ଟମାଟର ଚଟଣିଟା ଟେଷ୍ଟ ନାଇଁ ଲାଗେ। ଛାଲି ବାଲା ପିଆଜ ଟିକେ ନି, ଲସୁନ ଟିକେ ନି ପଡ଼ଲେ ଟମାଟର ଚଟଣି କା ଟେଷ୍ଟ ହେ। ଛାଲି ଥିବା ଆଉ ପୁରା ପକେଇ ଦେଇଥିବେ। ଟମାଟର ଫ୍ରାଏଡ୍ ରାଇସ୍ ବନେଇ ପକାମା। ଓହ, କ୍ୟା ମଜା। ନାସ୍ତା ଖାଇଯିମା। ସେ ଆମର ନା ବିନା ପିଆଜ ରସୁନ ବାଲା ଆଚାର ବି ଅଛେ ନା ଲାଗ୍ସି। ଅଛି। ଦେଖି ଦେଖ, ଅଛେ ବୋଇଲେ ତ ମଜା ଆସିଯିବା ଫ୍ରାଏଡ୍ ରାଇସ୍ ଥି। ଯେ ଲେଖା ହେଇଛେ ଏଟା ନୋ ଅନିଅନ୍ ଗାର୍ଲିକ୍। ହଁ, ହେଇଗଲା। ଆମ ଆଚାର ଅଛେ ନୋ ଅନିଅନ୍ ଗାର୍ଲିକ୍ ବାଲା। ଫ୍ରାଏଡ୍ ରାଇସ୍ ଥିଲା ଆଉ କିଛି ଦରକାର ନା, ଏତ୍କି କାଫି ହେ। ଫ୍ରାଏଡ୍ ରାଇସ୍ ଆଉ ଆଚାର, ଓହ, ହେଇଗଲା। ତେଲୁଗୁ ଷ୍ଟାଇଲ୍। ତେଲୁଗୁ ମାନେ ରସୁଣ ପିଆଜ ଖାଇସନ୍, ତାଙ୍କେ ବିନା ରସୁଣ ପିଆଜ କେବେ ଖାଇସନ୍? ନାଇଁ, ନି ଖାଇ, ବାକି ତାଙ୍କର ଫ୍ରାଏଡ୍ ରାଇସ୍, ସେଜୱାନ ରାଇସ୍, ଏନ୍ତା ଚାଲିଥିସି ନା ତାଙ୍କର। ଆଚାର ସାଙ୍ଗେ କାଫି, ଆଚାର, ଦହି। ଆନ୍ଧ୍ରପ୍ରଦେଶ ନ ଥିଲା ବେଲେ କେନ୍ତା ସବୁ ନ ଖାଲି ଥିଲା କି ଖାନା ମାନେ ସବୁ ଖଟାରେ ବା। ମତେ ଭଲ ଲାଗ୍ସି ଖଟା ବାଲା ଖାନା। ଆନ୍ଧ୍ରପ୍ରଦେଶ ଆମେ ମୁଇଁ ଲଙ୍କା ନି ଦିଏ, ଆପଣମାନେ ଲଙ୍କା ଦେଲେ ଦେବେ ଫ୍ରାଏଡ୍ ରାଇସ୍ରେ। ମୁଇଁ ତ ଖାଇ ନା ପାରେ, ଆଉ କେନ୍ ହିସାବରେ ଦେମି? ସେ ଖାଇଲେ ଚାବି ଚାବି ଖାଇବେ। ହଁ। ଚାବି ଚାବି ଖାଇବ। କଞ୍ଚା ମିର୍ଚା ନୁନ୍ ଫୁନ୍ ବୁଝିକି କେଚେଂ କେଚେଂ ଖାଇବା। Oh my God. ମସ୍ତ ହେଇଛେ। ଖାଇବାର ଇଚ୍ଛା ବି ଗଲାନ। ଆପଣମାନେ ଦେଖୁଛନ୍ ନା, ହେଥିଲାଗି ନା ଖାଇବା। ଭାବିଲି ଲାଜ ହେବାର ଅଛେ, ଥୁକ। କେନ୍ତା ହେଇଗଲାନ। ଭୁକ୍ ଲାଗିଗଲାନ। ସକାଳୁ ସକାଳୁ ଡ୍ୟୁଟି ବେଲେ ଉଠ 5 ବଜେ ନୁ ବୋଲେ କି ନି, ହୋ ପାଗଲ ଲାଗି ଯାସି। କେଡ଼େ ସୁନ୍ଦର କୁଲର ଥଣ୍ଡା ହାୱାଟା ଦଉଥିବା, ଶୁଇଥିବା, ଫେର୍ ଉଠ ବେଲେ ନା, ଓଃ, କାଁ କରବ? ଦେଖୁନ୍, ଅର୍ଧନା ଦିଆ ହେବା ଯା। ଏ ପତର ଫତର ନି ପଡ଼େ କି? ନାଇଁ। ଦେଖୁନ୍, ଏଟା ଟିକେ ହେଇ ଆସୁ। ଆପଣମାନେ କେନ୍ତା ବନାସନ୍ ଟମାଟର ରାଇସ୍ ଯେ କହିବେ। ଏଟା ଟମାଟର ବି ପିସି ଦେଇକିନା ବନାସି। ଟିକେ ଚିନି ଦେଇଦେମା। ଚିନି ଖାଇଲେ ଦେବେ, ନି ଖାଇଲେ ନି ଦେବେ। ବହୁତ ହି ଟେଷ୍ଟି ଲାଗ୍ସି। ହଳଦୀ ଟିକେ ଦେଇଦେମା ଟିକେ। ଆପଣମାନେ ମିର୍ଚା ଖାଇଲେ ଦେବେ, ମୁଇଁ ଆଗରୁ କହିଦଉଛେଁ। ନି ଖାଇଲେ ନି ଦେବେ, ମୁଇଁ ନାଇଁ ଖାଏଁ, ସେଥିଲାଗି ନାଇଁ ଦେବା। ଟମାଟର ଦେଇଦେସି, ଟମାଟର ବୋଲସି, ଛି, ମିର୍ଚା ଦେଇଦେସି ସିନା, କିନ୍ତୁ ଖାଇ ନି ପାରେ, ମୋର୍ ଛାତି ବହୁତ ଜଲସି, ଟିକେ ନାଇଁ। ବେଲା ଦମକଲକେ ଫୋନ୍ କର୍ମା ତାନେ, ଜଲସି ବେଲେ। ଖାଲି ଆବା ଆସିକିରି। କାଣା କରିବି, ମର୍ଣ୍ଣିଂ ଡ୍ୟୁଟି ପଡ଼ିଗଲେ ବହୁତ ଟେନସନ୍ ଲାଗ୍ସି, ରାନ୍ଧବାରଟା ସବୁ ରାନ୍ଧି ବି ନାଇଁ ହେସି। ବ୍ରେକଫାଷ୍ଟ ଖାଇକିନା ନାଇଁ ଗଲେ ଯେ କାମ କରୁଥିବ, ବସି ତ ନି ହୁଏ ନା ଧନ। ଦୌଡ଼ି ଦୌଡ଼ି କାମ କରୁଥିଲେ, ହଁ, ଯାହା ହବ। ବ୍ରେକଫାଷ୍ଟ ଇମ୍ପୋର୍ଟାଣ୍ଟ ଅଛି, ଭାତ କିଛି ନି ହେଲେ ଚଲବା। ବ୍ରେକଫାଷ୍ଟ ପେଟ ପୁରା ଖାଇ ଗଲା, ଆରାମରେ ସନ୍ଧ୍ୟାକେ ଆସିଲା ଫେରେ କାଣା ଗୋଟେ ବନା ଖ। ଦେଖ, ହଲୁଆ। ତାର କାମ ହିଁ ହେନ୍ତା। ଇଙ୍ଗେ କାଇଁ ବୁକ୍ କେସୁଛୁ ତୁଇ, ହେଁ? ତାପରେ ଏଥିରେ ଆମେ ଧନିଆ ଗୁଣ୍ଡ ଟିକେ ଦେଇଦେମା, ଟେଷ୍ଟି ଟେଷ୍ଟି ଲାଗି। ଧନିଆ ଗୁଣ୍ଡ ଦେଇଦେଲା ଏଟା। ଜିରା ଗୁଣ୍ଡ ଟିକେ ଦେଇଦେମା। ଜିରା ଗୁଣ୍ଡ ପଡ଼ିଗଲା। ଧନିଆ କିଛି ନାଇଁ ଦିଆ, ଗରମ ମସଲା ଦେବା କଥା ନାଇଁ ଦିଆ। ଇଆଡ଼େ ଡବ ଡବ ହେଇକରି ଇଟଲି ବି ହଉଛେ। ଇଟଲି ବି ହେଇଯାଇଥିବା ନା। ଇଟଲି ହେଇଗଲାନ, ଆଉ ଟିକେ ହେଇଯାଉ, ଟିକେ ଟିକେ କଞ୍ଚା କଞ୍ଚା ଅଛି। ଟମାଟର ପ୍ୟୁରିର ସେଣ୍ଟ ମସ୍ତ ଆସୁଛେ ପୁରା। ଆଉ ଆପଣଙ୍କ ଟିକେ ସେଣ୍ଟ ଯଦି ପହଞ୍ଚୁଛେ, ଭଲ କଥା। ନହେଲେ ପଲେଇ ଆସୁନ୍ କେବେ ଆମର ଘର, ସେଣ୍ଟର ମଜା ନେମା, ଖାଏମା। ଆସୁନ୍ ଖାଇବାର୍ ଲାଗି। ତ ବହୁତ ଜଣ ଅଛନ୍ ବରଗଡ଼ରେ, ଫିର୍ ବି ଆଇବାର୍ ନି, କେନ୍ତି ଅଛନ୍ ଯେ ବି କହବାର୍ ନି। ଆପଣମାନେ ବି ଆଇବାର୍ ନି କି ଆମକେ ବି ବତାବାର୍ ନି କେନେ ରହୁଛନ୍ ଯେ। ହେଥିର୍ ଆମେ ବି ପଲେଇ ଯିତୁ ତାଙ୍କର୍ ଘରକେ। CBI madam ଫଟକିନା ପହଞ୍ଚି ଯାତ। ବରଗଡ଼ରେ ତ ଏତେ ଜଣ ଅଛନ୍ ଯେ ତ କେହି ଗୁଟେ ଆଇବାର୍ ନାଇଁ ହେ। ଓପନ ଗଙ୍ଗମ ଷ୍ଟାଇଲ। ଦେଖ ରେ। ୟୋ କରସନ୍। ଚୁପ୍। ସେ ବେଶୀ ଦିନ କରସି। ଏଟା ବି ଚଟନି ହିସାବରେ ଖାଇ ପାରମା ଗୋ ଆମେ। ହଁ, ଭଲ୍ ଲାଗ୍ବା ତ। ହେତି ଦେଖୁନ୍ ତ, ଏଟା କେନ୍ଥିନ ଅଲଗଉଛନ୍ ଯେ, ହେତି କେତେବେଲେ ଖେଲବେ ଆଉ ବାହାର କରବେ? ଏଖେନ୍ ଆମେ ଧନିଆ ପତ୍ର ଦେଇଦେମା ଆଉ ଭାତକେ ଦେଇଦେମା। ମସ୍ତ ଲାଗୁଛେ। ଭିଡିଓ କରି ଦଉଛ? ହଁ। କାଁ ଯେ ଧନ? ଦେଖୁନ୍, ଏଖେନ୍ ଆମେ ଭାତକେ ପୁରା ପକେଇଦେମା। ଆଃ, ମହେଲାନ। କେତେ ସୁନ୍ଦର ମହେଲା। ଇଟଲି ନି ବନିଥିଲେ ଭାତ ଖାଇକରି ପଲେଇ। ହଁ ପରେ, ଇଟଲି ତ ବନିଗଲା, ଦିପହର ଲାଗି। ଏତ୍କି ଭାତ ସାଙ୍ଗେ ହେତ୍କି ଟମାଟର ହେବା? ଏଇଟା ରଖି ଅଲଗା ବି। ହଁ, ରଖି ତ ସାହାଟା ଖାଇବା। ଏଇଟା ରଖି ରଖି ଭାତ ଖାଇବା ସେ, ରଖି ଲାଗି ରଖା ହେଲା। ଜଣା ବନା ହେଲେ ବି ରଖି ଲାଗି ପ୍ଲାନିଂ କରା ହେଇଛି, ସେ କେନ୍ତା କରି ଖାଇବା ବୋଲିକରି। ରଖି ବି ଖାଇବେ ଆଉ। ଆସୁନ୍ ଟମାଟର ଭାତ ଖାଇବା ଲାଗି, ମୋର ତ ଖାଇବା ଲାଗି ମନ ଲାଗଲାନ, ଇଟଲି ପଛେ ପଛେ ଖାଇବି, ଭାତ ଖାଇକିନା ପଲା ଆସିନି। ଲାଲ ଲାଲ ଟମାଟର କିଏ କିଣିଦେଲା ରେ? କିଏ କିଣିଦେବା ଆଉ? ନିଜେ ଯାଇକିରି ମାର୍କେଟ ନୁ ଆନବାର୍ ପଡୁଛି। ନିଜେ ନିଜେ କିଣିକି ଆଣୁଛୁ। ମସ୍ତ ହେଲା। ନା, ଭାତ ଖାଇକି ପଲାମା। ଦେଖଲ ବାବା, ଇଟଲି କେନ୍ ଯିବା? ନା, ଭାତଟା ଥାଉ। ହେ ଭଗବାନ, ମୁଇଁ ତ ଭାତ ହିଁ ଖାଇକିନା ଯିମି। ମତେ ତ ଭାତ ହିଁ ଖାବାର୍ ଲାଗି ଇଚ୍ଛା ଲାଗଲାନ। ଆଉ ଇଟଲି ଥାଉ ରେ, ତୁ ଥା, ତୁ ଥା। ତତେ ଆଉ ନାଇଁ ଖା ହେ। ହଁ? ନା, ଭାତ ଖାଇକିନା ପଲ। ଏନ୍ତା କଲେ ହେବା ଯେ? ଆଉ ସମାରି ନି ହେବା। ଇଏ ଇଟଲି? ଇଟଲି ପରେ ଖାଇମା, ଦିପହରେ। ଉଲ୍ଟିଆ ଖାଇମା, ଏଖେନ୍ ଭାତ ଖାଉଁ। ଠିକ୍ ଅଛେ, ନା, ଠିକ୍ କଥା କହେଲା, ମତେ ବହୁତ ଭୋକ୍ କରୁଛେ ନା, ଭାତ ତାର୍ ପେଟ୍ ପୁରବା ହେଲା। ହଁ। ଯେ ସନ୍ଧ୍ୟା 4 ବଜେ ତ ଆସ୍ମା ବୋଲେ 4 ବଜେ ତକ୍ ଏନର୍ଜି ମିଲବା ହେଲା। ହଁ। ନହେଲେ ଇଟଲି ଖାଇଲେ ଫେର୍ ଦୁପହରେ ଭୋକ୍ କଲେ କେନ୍ ଆଡ଼େ ହେବ? ହଁ। ତ ଭାତ ଖାଇକି ପଲ। ଭାତ ଖାଇକି ପଲ। ଏଖେନ୍ ଆମେ ଭାତ ଖାଇମୁ, ଡିସାଇଡ୍ କଲୁ, ଇଟଲି ଷ୍ଟପ୍, ଇଟଲି ରଖା ହେଲା, ଦିପହରେ ଖାଇବା ଲାଗି। ଚାଲୁନ୍, ଖାଇମା। ସବୁ ଆସିଗଲା, ଟମାଟର ଫ୍ରାଇଡ୍ ରାଇସ୍, ଦହି, ଆଚାର, ଆଇଟମ୍ଟେ, ହେଲ୍ଦି ଡ୍ରିଙ୍କଟେ। ଫଟାଫଟ ଖାଇବା, ଟାଇମ୍ ହେଇଗଲାନ। Alexa, time? समय सुबह के 7 बजकर 36 मिनट हुए। 7-10 ମିନିଟ୍ ବସି ଖାଇବା କଥା, ଜଲ୍ଦି ଖାଇବା। ବହୁତ ବଢ଼ିଆ ଲାଗୁଛି ଟମାଟର ରାଇସ୍। ହେଲ୍ଦି, ପୁରା ଟେଷ୍ଟି, ମସ୍ତ ଲାଗୁଛି। ଭାତ ଖାଇକିନା ସକାଲେ ଡ୍ୟୁଟିରେ ଆରାମସେ କରିପାରମୁ, ଏଖେନ୍ ଗଲେ ସିଧା 5 ବଜେ। ଦହି ସାଙ୍ଗେ ମସ୍ତ ଲାଗୁଛି ପୁରା। ଆଚାର ସାଙ୍ଗେ ଜବରଦସ୍ତ ଲାଗୁଛି। ମସ୍ତ ଲାଗୁଛି ପୁରା। ଏଟା ଗୋଟେ ମସ୍ତ ରେସିପି ବନିଗଲା, 10 ମିନିଟିଆ ରେସିପି। ଲଙ୍କା ଖଇରୀ କରସନ୍ ଆଉ କେନ୍ତା ଫିକୁଛନ୍ ଦେଖୁନ୍, ଚାପତେ କି ନି? ନା ଫିକା ହେବା, ଖୁଆ ହେବା। କରଚ କରଚ ଚାପତେ କି ନି, ଚାପବାନି। ମୁଇଁ ତ ଲଙ୍କା ଖାଇ ନାଇଁ ପାରେ। ଯେନ୍ ମାନେ ଖାଇସନ୍ ଲଙ୍କା କହିବି, ମୁଇଁ ଖାଇ ନା ପାରେ। ସମସ୍ତେ ଲଙ୍କା ଖାଇସନ୍। ଲଙ୍କା ନାଇଁ ହେଲେ କିଛି ଟେଷ୍ଟ ନାଇଁ। ନା, ଅଛି। ଲଙ୍କା ସମସ୍ତେ ଖାଇବେ, ମୋର୍ ସଜେସନ୍ ମାନୁନ୍। ନାଇଁହେଲେ ଯଦି କେବେ ଆନ୍ଧ୍ରପ୍ରଦେଶ ବୁଲିଗଲେ ନା, ଭୁକେ ମରିଯିବେ ଆପଣ। କେନ୍ତା? ଆନ୍ଧ୍ରପ୍ରଦେଶ, ତାମିଲନାଡୁ, ଇଆଡ଼େ ଲଙ୍କା ନାଇଁ ହେଲେ କିଛି ନାଇଁ ବନେ। ତାହେଲେ କଣ ଶାନ୍ତି ଲାଗଲା, ଇଡଲି ଖାଇଥିଲି, ଭାଗିଥିଲି, ଭଲ ଲାଗିଲା। ମନେ ରହୁଥିଲା ଟିକେ, କେତେବେଳେ ଆମେ ଖାଇମି ନା, ଖାଇକିନା ଏଇଟା ପଲାନୁ। ଗରମ ଗରମ ଖାଇବା ଭଲ ଅଛି। ଗରମ ଗରମ ଖାଇବା ବଢ଼ିଆ ଲାଗୁଛି। ବହୁତ ଟେଷ୍ଟି ଲାଗଲା। ଆଉ ଆଣିଦିଅ, ଆଉ ଆଣିଦିଅ। ତ ପିଆଜ ଦେଖି ଆସ, ଆଉ ଖାଇ ସାରି ଦେବି। ଅଲଗା ଲୋକଙ୍କୁ ଲଙ୍କା ଦେଇଥିଲେ ଭଲ ହେଇଥାନ୍ତା। ହାରିବା ଲୋକଙ୍କୁ, ହଁ, ତାଙ୍କୁ ଲଙ୍କା ଖାଇଥିଲେ ମଜା ଲାଗିଥାନ୍ତା। ନେକ୍ସଟ ଟାଇମ୍, ଦେଖୁନ୍, କମେଣ୍ଟରେ ଆପଣମାନେ କହିଲେ ନେକ୍ସଟ ଟାଇମ୍ ଲଙ୍କା ଖାଇବେ। ହାରିଲେ ଦିନେ ହାରିଲେ ମୁଁ ଖାଇବି। ମୋର୍ ଫେଭରାଇଟ୍ ଜିନିଷ୍ ଆନବି ଆଉ ଚ୍ୟାଲେଞ୍ଜ କରବି। ଆଉ? କଲା ତୁଇ କରବେ, ମୁଇଁ ଜାନିଛେଁ। କଲା କରବି। ଆଉ ଲଙ୍କା କରବି। କଲା ତାକେ ଖାଇ ନି ପାରଲା। ଫ୍ରୁଟ୍ ଜୁସ୍। ତାକର୍ ଥମ୍ସ ଅପ୍ ଫେଭରାଇଟ୍ ଆନଲେ ଆଉ ଡକୋ ଡକୋ ପିଇଦେବେ। ହେନ୍ତା ମୁଇଁ କଲା ଆନବି ଆଉ କରବି। ହେଲ୍ଦି ଖାନା ପରେ ମିକ୍ସ ଫ୍ରୁଟ୍ ଜୁସ୍ ଟେ ପିଇଦେଲା, ଓ ଏନର୍ଜି ପିଇବ ଫ୍ରୁଟ୍ ଜୁସ୍। ଟିକେ ଟିକେ ଭଲ। ନାଇଁ ପିଏ। ଦେଖନ୍ତୁ, ହେଲ୍ଦି ଜିନିଷ କେ ମନା। ହଁ। ଆନବି ତ ଦେଖି ପୁରା ସେଓ, କଦଳୀ, ସନ୍ତରା ଆନବି ତ। ନା କ୍ୟା? ହଁ, ଜୁସ୍ ପିସି, ଫ୍ରୁଟ୍ ଜୁସ୍ ପିସି। ଫ୍ରୁଟ୍ ଗୁଟା ଗୁଟା କିଏ ଚାବୁଥିବା ଘଣ୍ଟା ଘଣ୍ଟା କହୁନ୍ ତ? ଟାଇମ୍ ନା ନ, ଟାଇମ୍ ମୂଲ୍ୟବାନ ପରେ, ତାକର ଟାଇମ୍ ଦେ, ମୋର ଟାଇମ୍ ନାଇଁ ଦେ। ଟାଇମ୍ ଭରପୁର ଥିଲେ ବି ନାଇଁ। ଖାନା ସରିଗଲା, ଚલો ଫଟାଫଟ ରେଡି ହେଇଯିମା। Approximately 10 hours later. Good evening friends, ଆପଣମାନେ ତ ସକାଲେ ଦେଖିଲେ ଆମେ ଇଡଲି ଖାଇଲୁ ଆଉ ଟମାଟର ରାଇସ୍ ଖାଇଲୁ। ଟମାଟର ରାଇସ୍ ବି ବହୁତ ଟେଷ୍ଟି ଥିଲା, ସେଥିଲାଗି ଆମେ ଇଡଲିକେ ଟିଫିନ୍ ନେଇକିନା ପଲେଇଥିଲୁ ହସ୍ପିଟାଲ, ଆଉ ରାଇସ୍ ଖାଇକିନା ଯାଇଥିଲୁ। ଟମାଟର ବାଲା ଭାତ ବହୁତ ହି ଟେଷ୍ଟି ଲାଗୁଥିଲା। ଆଉ ଇଟା ମୁଇଁ ଡ୍ୟୁଟିରୁ ପଲେଇ ଆସିଲି, ଡ୍ୟୁଟିରୁ ପଲେଇ ପୁଲା ଆସିଲି। ଆଉ ଇଟା ଡ୍ୟୁଟିରୁ ତ ମୁଇଁ 5 ବଜେ ଆଇସି, ଇଟା ଦେଖୁନ୍ ଦେଖୁନ୍ 6 ବାଜିଗଲାନ। ଫେର୍ ଡିନର କରବାର ଅଛେ। ଆଉ ଆପଣମାନଙ୍କର ଭିଡ଼ିଓ ମୁଇଁ ଯେତେବେଲେ ଟାଇମ୍ ପାଇସି ଦେଖସି କହିଛେ। ମୁଇଁ ଡ୍ୟୁଟିରୁ ଆଇଲି 5 ବଜେ, 5ରୁ ଫେର୍ 6 ବଜେ ତକ୍ ଟିକେ ଭିଡ଼ିଓ ଦେଖିଲି ଆପଣମାନଙ୍କର। ଆଉ ଇଟା ମୁଇଁ ଯେନ୍ ରାହାଡ଼ି କି ହରଡ଼ କହେସନ୍, ଇଟା ଦେଖୁନ୍ ବତରେଇଥିଲି ଯେ କେତେ ସୁନ୍ଦର ହେଇକିନା ଅଛେ, ଦେଖୁନ୍ ପୁରା ବତରି ଯାଇଛେ। ତାର୍ ଉପରେ ଗୁଟେ ମୁଇଁ ଆଜି ଆଇଟମ୍ ବନାବି କହିକିନା କହିଥିଲି। ସେଟା କାଣା ଯେ ତ ଆପଣମାନକେ ମୁଇଁ ନାଁ ବି ନି ଜାନିନ, କିନ୍ତୁ ବନାଲେ ବହୁତ ହି ଟେଷ୍ଟି ଲାଗ୍ସି। ଇଟା ବିହାରୀ ମାନଙ୍କର ବହୁତ ଫେମସ୍ ହେ। ବିହାରୀ ମାନେ ଇ ଆଇଟମ୍ କେ ବନାସନ୍, ସେମାନେ ଚନା ଦାଲି ବନାସନ୍, କିନ୍ତୁ ମୁଇଁ ଇଟା ଇ ଦାଲିରେ ଖାଇଛେ, ବନେଇକିନା ଦେଖିଥିଲି, ବହୁତ ହି ଟେଷ୍ଟି ଲାଗ୍ସି। ରାହାଡ଼ି ଦାଲି, ହରଡ଼ ଦାଲିରେ ବି ଆପଣମାନେ ବନେଇକିନା ବହୁତ ହି ବଢ଼ିଆ ଲାଗ୍ସି ଆଉ ବହୁତ ହି ଟେଷ୍ଟି ଲାଗ୍ସି ଇଟା। ଆଉ ଇଟା ହଉଛେ, ଚାଲୁନ୍ ପିସି ପୁସାକିନା ଆନମା, ପିସିକିନା ଆନିକିନା ଫିର୍ ଟିକେ 2 ଘଣ୍ଟା ରଖବାର୍ ଲାଗି ପଡ଼୍ସି। 2 ଘଣ୍ଟା ପରେ ଫେର୍ ବନାମା। ଠିକ୍ 2 ଘଣ୍ଟା ପରେ ସେ ଆସିଯିବେ। ସେ ତ ନି ଥିସନ୍ ବେଲେ ମୁଇଁ ବନଉଛେଁ। ସେ ଆସିଗଲେ ତ ନାଇଁ ହେସି, କାଏଁ ସେ ଭୁକେ ଥିସନ୍, ଖାଇମି ଖାଇମି ହଉଥିସନ୍। ସେଥିଲାଗି ସବୁ ରେଡି କରିକିନା ଇଟା ମୁଇଁ ରଖିଦେସି। ଆସି ଆଇଲା ପରେ ମୁଇଁ ଇଟା ବନାମି। କେନ୍ତା ବନାମି ଯେ ଫେର୍ ମୁଇଁ ଆପଣମାନକେ ଦେଖାମି। ଆଉ ଇଟା ତ ସିଝେଇକି ଖାଇଲେ ବି ବହୁତ ଭଲ୍ ଲାଗ୍ସି। ସିଝେଇକିନା ଦେଖିବେ, ମସଲା ଦେଇକିନା ଭାଜବେ, ବହୁତ ହି ଟେଷ୍ଟି ଲାଗ୍ସି। ମୁଇଁ ଏଟା ଅଧା ସିଝେଇକିନା ବି ରଖିଛେଁ, ବନବା ହେଲେ ମସଲା ଦେଇକିନା ଭାଜବି କହିକିନା, ନହେଲେ ଫ୍ରିଜରେ ରଖିଦେଇଥିବି, ଫେର୍ କାଲି ଏଟା ଭାଜିକିନା ବ୍ରେକଫାଷ୍ଟ କରି ହେଇଯିବା, ବ୍ରେକଫାଷ୍ଟ ହେଲେ ବନାମି। ଆଉ ଏଟା ଫେର୍ ମୁଇଁ କେନ୍ତା ପିସୁଛେଁ, କାଣା କାଣା ଦେଇକିନା ପିସୁଛେଁ ଯେ, ଚାଲୁନ୍ ଦେଖମା। ଆଉ କାଣା ଆଉ ଦେମି, ଏଥିରେ ସବୁ ଦେଲେ ବି ହେସି, ଅଦା, ରସୁଣ, ପିଆଜ, ମସଲା ସବୁ ଦେଲେ ବନସି, କିନ୍ତୁ କାଣା କର୍ମା, ଆଜି ଗୁରୁବାର ହେ, ସେଥିଲାଗି ଅଦା ରସୁଣ ଦେଇନି ହୁଏ। ସେଥିଲାଗି ଚାଲୁନ୍ ଯେନ୍ତା ବନବା ହେନ୍ତା ବନେଇକିନା ମୁଇଁ ଦେଖଉଛେଁ। ଆଉ ଗୁରୁବାର ଦିନ ଦେଖିବେ ବେଶୀ ସାଦା ସାଦା ଖାଇବା ଲାଗି ବି ଇଚ୍ଛା ନି ଲାଗ୍ସି, ସେଥିଲାଗି ମୁଇଁ ଇଟାକେ ଭାବଲି ଏନ୍ତାଟା ବନେଇ ଦେସି କହିକିନା ଭାବଲି, ଆଉ ଇଟା ମୁଇଁ ବନେଇକି ଆସିଛେଁ। ଆଉ ଇଟା ଦେଖୁନ୍ ବହୁତ ହି ଭଲ୍ ଲାଗ୍ସି। ଏଥିରେ ମୁଇଁ କାଣା ଦଉଛେଁ ଯେ ଦେଖଉଛେଁ ଆପଣମାନକେ। ଏଥିରେ ଚାଉଲ୍ ବତରେଇକି ରଖିଥିଲି, ଚାଉଲ୍ ଦେଇ ଦଉଛେଁ। ମସଲା ତ କିଛି ଦେଇ ନି ପାରେ, କାଣା ଦେମି ଆଜି ଗୁରୁବାରେ, ହେଥିଲାଗି ବିନା ସାଦାରେ ଟେଷ୍ଟି ଟେଷ୍ଟି ଖାଇବା ବହୁତ ହି ବଢ଼ିଆ ଲାଗ୍ସି। ଆଉ କେତେ ହେଲେ ପରଠା କି କାଣା ଖାଏମା, ଇଚ୍ଛା ବି ନି ଲାଗେ ପରଠା ଖାଇବା ଲାଗି। ଦେଖୁନ୍ ଚାଉଲ୍ ଦେଇଦେଲି, ତାନୁ ହଳଦୀ 1 ଚାମଚ ଦେଇଦେଲି, ଆଉ କିଛି ତ ଦିଆ ନି ହୁଏ, ସେଥିଲାଗି ମୁଇଁ ଇଟା ଧନିଆ ଗୁଣ୍ଡା, ଜିରା ଗୁଣ୍ଡା ଟିକେ ଟିକେ ଦେଇଦେବି। ଧନିଆ ଗୁଣ୍ଡା ଦେଇଦେଲି 1 ଚାମଚ, ଆଉ ଇଟା ମୁଇଁ ଜିରା ଗୁଣ୍ଡା ଦେଇଦେଲି 1 ଚାମଚ। ବହୁତ ହି ଟେଷ୍ଟି ଲାଗ୍ସି, ଏନ୍ତା ବନେଇକିନା ଖାଉନ୍। ଗୁଟା ଥିବା ହେଲେ ଗୁଟା ଧନିଆ, ଗୁଟା ଜିରା ବି ଆପଣମାନେ ଦେଇଦେବେ। ଆଉ ସ୍ୱାଦ ଅନୁସାରେ ଫେର୍ ନମକ ଦେଇଦେବି। କେତେ ସେତେବେଲେ ବାର ବାର ଦଉଥିବି, ଏଖେନ୍ ହିଁ ଦେଇଦେସି ନମକଟା, ଆଉ ପିସିକିନା ଏକା ସାଙ୍ଗେ ନେଇ ଆସ୍ମା। ସ୍ୱାଦ ଅନୁସାରେ ଇଟା ନମକ ଦେଇଦେଲି। ଦେଖୁନ୍ କେତେ ବଢ଼ିଆ ଅଛେ। ଆପଣମାନେ ଇଟା ଯେତେବେଲେ ବନାସନ୍, ପିସଲା ଟାଇମ୍ରେ ଆପଣମାନେ ଧନିଆ ପତର ବି ଦେଇପାରବେ। ଧନିଆ କାଁ କର୍ମା, ଯେତେବେଲେ ବନାଲେ କିଛି ନା କିଛି କମି ରହିଯିସି, ସେଥିର୍ଲାଗି ପୁରା କମ୍ପ୍ଲିଟ୍ ଦେଖେଇ ବି ନାଇଁ ପାରସି, ସେଥିର୍ଲାଗି ସରି। ଆପଣମାନେ ଏଥିରେ ଧନିଆ ପତର ଦେଇପାରବେ, ଅଦା ଦେଇପାରବେ, ସବୁ ଦେଇପାରବେ। ଅଦା ଅଛି, କିନ୍ତୁ ମତେ ଅଦା ଟିକେ ଏତେ ପସନ୍ଦ ନାଇଁ ଲାଗେ ବୋଲିକିନା ମୁଇଁ ଅଦା ନାଇଁ ଦେବାର୍। ମତେ ଅଦା ପେଷ୍ଟ, ଅଦା ରସୁଣ ପେଷ୍ଟଟା ବହୁତ ପସନ୍ଦ ଲାଗ୍ସି, ଆଉ ଖାଲି ଖାଲି ଅଦା ଟିକେ ଏତେ ପସନ୍ଦ ନାଇଁ ଲାଗେ, ସେଥିର୍ଲାଗି ମୁଇଁ ନାଇଁ ଦେବାର୍। ଆପଣମାନେ ଖାଇସନ୍ ହେଲେ ଦେବେ। ଚାଲୁନ୍ ଏଟାକେ ପିସି ଆନମା, ପିସି ଆନିକିନା ଏଟାକେ ଆମେ 2 ଘଣ୍ଟା ରଖିଦେମା। ଦେଖୁନ୍, ପିସି ନେଇ ଆସଲି। ପିସି ଆନଲା ପରେ କେନ୍ତା ଦିଶୁଛେ। ତାନୁ ଏଟା ଆମେ ଗୁଟେ ଜାଗାରେ ଢାଲି ଦେମା, ଆଉ ଏଟା 2 ଘଣ୍ଟା ରଖିଦଉନ୍। 2 ଘଣ୍ଟା ପରେ ଫେର୍ ମୁଇଁ ଆପଣମାନକେ ଦେଖାମି। ଏଟା ଢାପି ଦେଲି ନ, ଢାପିକିନା 2 ଘଣ୍ଟା ପରେ ସେନୁ ମୁଇଁ ଆପଣମାନକେ ଦେଖଉଛେଁ କାଣା ବନବା ଯେ। 2 hours later. ଦେଖୁନ୍। Good evening. ପଲେଇ ଆସିଲେ ଅଫିସରୁ, ଭୋକ୍ ଲାଗୁଛି କହୁଛନ୍। ବହୁତ, ବହୁତ। ମୁଇଁ ତ ପିସିକିନା ରଖିଦେଇଥିଲି, ସିଏ ଆଇଲେ ଭୁଖାଟେ ଜଲ୍ଦି ଜଲ୍ଦି ମାଙ୍ଗବି କହୁଥିଲି। ଦେଖୁନ୍, ଆସୁନ୍ ସାର୍, ଭୋକ୍ ଲାଗୁଛି, ଭୋକ୍ ଲାଗୁଛି କହିଲେ ନ, 2 ଘଣ୍ଟା ବି ହେଇଗଲା। ଦେଖୁନ୍ କେତେ ସୁନ୍ଦର ହେଇଯାଇଛେ। ଚାଲୁନ୍ ବନାମା। ବହୁତ ଭୋକ୍ କରୁଛେ। କାଣା ବନାମା ଯେ ଫିର୍ ଆପଣମାନେ? ତାମାନେ କହୁଛନ୍, ମତେ ଭୋକ୍ କରୁଛେ ଆଉ ତାମାନେ ସରୁ କରୁଛନ୍। ବହୁତ ଟେଷ୍ଟି ଲାଗ୍ସି, ଏଟା ବିହାରୀ ମାନଙ୍କର ଫେମସ୍ ହେ। ବିହାରୀ ଆଜି ବିହାରକେ ପଲାମା। तो कैसे हो बाबा? ବିହାରୀ ମାନଙ୍କର ବହୁତ ଫେଭରାଇଟ୍ ହେ। ଚାଲୁ ବନାମା। ଦେଖୁନ୍, ତେଲ୍ ବସିଗଲା ଆମର, ଫ୍ରାଏ ବି ହେଇଗଲାନ। ଏଥି ଆପଣମାନେ ପିଆଜ ବି ଦେଇପାରବେ, ଧନିଆ ପତର ବି ଦେଇପାରବେ। କହିଦେଇଛେଁ ଆଗରୁ, ଧନିଆ ପତର ଦେଇକିନା ପିସି ପାରବେ, ମୁଇଁ କିଛି ଦେଇନି। ଆଉ ଚାଲୁନ୍ ତେବେ ଆମେ ବନାମା। ଆଉ ସିଆଡ଼େ ଇତାର ସାଙ୍ଗେ ଆଲୁ ଦମ ବି ବହୁତ ବଢ଼ିଆ ଲାଗ୍ସି, ବହୁତ ହି ଟେଷ୍ଟି ଲାଗ୍ସି। ଚାଲୁନ୍ ଚଟାପଟ ବନେଇକିନା ଖାଏମା। ଆଉ କେନ୍ତା ବନସି ଯେ ଆପଣମାନେ ଦେଖୁନ୍, ବହୁତ ହି ବଢ଼ିଆ ଲାଗ୍ସି। ତେଲଟା ତପି ଯାଉ, ତପି ଗଲା ପରେ ଆମେ ପକାମା। ଦେଖୁନ୍, ତେଲ୍ ତପିଗଲା। ଏଖେନ୍ ଆମେ ଇଟା, ଆପଣମାନେ ଯେତ୍କି ଛୋଟ୍ ଖାଇବେ ହେତ୍କି କରବେ, ମୁଇଁ ଟିକେ ବଡ଼ ବଡ଼ ବନେଇ ଦଉଛେଁ। ବଡ଼ ବଡ଼ ବନେଇ ଦେଲେ ଭଲ୍ ଲାଗ୍ବା ବରା ଟାଇପ୍‌ର, ଆଉ ବହୁତ ହି ଟେଷ୍ଟି ଲାଗ୍ସି। ଆଉ ଇଟା ବିହାରୀ ମାନେ ତାଙ୍କେ ଚନା ଦାଲିରେ ବନାସନ୍, ହେଲେ ମୁଇଁ ଇଟା ରାହାଡ଼ି ଦାଲିରେ ବନଉଛେଁ, ହରଡ଼ ଦାଲିରେ। ହରଡ଼ ଦାଲିରେ ବି ବନେଇକିନା ଖାଉଁ, ବହୁତ ବଢ଼ିଆ ଲାଗ୍ସି। ଛୋଟ୍ କଢ଼େଇ ହେ, ଦୁଇ ଦୁଇଟା ହେବା, ବେଶୀ ତ ନି ହେ। ଗୁରୁବାର ଦିନେ ଆଉ କିଛି ଆଇଡ଼ିଆ ଦିସ୍ଲାନି ବିନା ରସୁଣ ପିଆଜରେ, ଇଟା ହିଁ ଆଇଡ଼ିଆ ଦିସ୍ଲା। ସେଥିଲାଗି ଖିଆ ହେବା ଟେଷ୍ଟି ଟେଷ୍ଟି ଖାନା। ଇଟା ହଉଛେ ଧୋକା। ଇଟା ଆପଣମାନେ ତାର୍ ନାଁ ଭାବୁଥିବେ କାଏଁ ନା କହିକିନା, ଇଟାର୍ ନାଁ ହଉଛେ ଧୋକା। Oh my God. କାହାକେ ଧୋକା ଦଉଛ? ଇଟାକେ ଧୋକା ଦଉଛେଁ, କଢ଼େଇକେ। ଏ ବା, ଖାନା ନାଁ ବି ଧୋକା ଥିସି ବୋଲେ। ଖାନା ନାଁ ହଉଛେ ଧୋକା। କେତେ ବିହାରୀ ଖାନା ନାଇଁ? ହଁ। ତ କା ହଲୱା? ହଲୁଆ, ହଲୁଆ, ଗା ଭାତ। କା ହଲୁଆ ବୋଲେ କେନ୍ତା ଅଛ, କାଣା ସବୁ ଠିକ୍ ଠାକ୍ ହେ? ସବୁ ବଢ଼ିଆ ହବା ବୋଲେ ସବୁ। ହଲୁଆ ବୋଲୁଛନ୍, ଗାଜର ହଲୁଆ। ହଲୁଆ। ତ ବିହାର କେ ଗଲେ ତ ମୁସ୍କିଲ ହେଇଯିବା ତମକେ। କା ହଲୁଆ? ଭଲେ ବା। ଭଲେ ବା ନାଇଁ, ସବୁ ବଢ଼ିଆ ହବା। ବିହାରୀ ମାନଙ୍କର କାଣା ଥିସି ଗୁଟେ ଫେମସ୍, ତାର୍ ନାଁ ଭୁଲିଗଲି। ଭଲ୍ ଲାଗ୍ବା। କାଣା କି ଆମେ ଖାଇଥିଲା ରସଗୋଲା। ଲିଟ୍ଟି ଚୋଖା। ଲିଟ୍ଟି ଚୋଖା। ଲିଟ୍ଟି ଚୋଖା ତାଙ୍କର ଗୁଟେ ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି ଲିଟ୍ଟି ଚୋଖା, ବହୁତ ଟେଷ୍ଟି ଲାଗ୍ସି। रांची में बस जाएंगे। ବଡ଼େ ଗାନାଟା ସମସ୍ତେ ଲାଗ୍ସି। ଦେଖୁନ୍, କେତେ ସୁନ୍ଦର ବନିଗଲା ଧୋକା। ଆଉ ଗୁଟେ ମୁଇଁ ଫାଲିକିନା ବି ଦେଖେଇ ଦଉଛେଁ ଆପଣମାନକେ, ଦେଖୁନ୍, ପୁରା ମସ୍ତ ହେଇକିନା ଅଛେ। ଆଉ ଧୋକା ସାଙ୍ଗେ ଆପଣମାନେ ଆଲୁଦମ୍ ବନେଇକିନା ଖାଇବେ। ଇଆଡ଼େ ଆଲୁଦମ୍ ବି ହେଇଯାଇଛେ, ଧୋକା ବି ହେଇଯାଇଛେ, ବହୁତ ହି ଟେଷ୍ଟି ଲାଗ୍ସି। ଆସୁନ୍ ଆପଣମାନେ ବି ଖାଇବାର୍ ଲାଗି। ଦେଖିଲେ କେତେ ସୁନ୍ଦର ଧୋକାଟା ବନିଗଲା, ଝାଲ ନାଲ ବି ହେଇଗଲିନ। ଏତେଟେ ବନେଇଦେଲି, ଏଖେନ୍ କିଏ ଖାଇବା ଯେ କିଏ ଜାନ। ଖାସ୍ ଏଖେନ୍ ଜୋମାଟୋ ହେଇଥିତା ହେଲେ ପୁରା ସରି ଯାଇଥିତା ଅର୍ଡ଼ରରେ। ଅର୍ଡ଼ର ତ ଯେନ୍ତା ହେଲେ ଆଏସି ଜୋମାଟୋ ନୁ, ଜାନିଛ। ମୋର୍ ତ ବହୁତ ସପନା ଜୋମାଟୋ ଗୁଟେ କରବାର୍ ଲାଗି, କିନ୍ତୁ ଦେଖମା ହେବା କି ନି ଯେ, ଖାସ୍ ଜୋମାଟୋଟେ ହେଇଥିତା ହେଲେ। ହ୍ୟାଲୋ। ହଁ, କେଏସ୍ଆର୍ ରେଷ୍ଟୁରାଣ୍ଟରୁ କହୁଥିଲି। କିଏ? ହଁ, କହୁନ୍। ଆଜି ଆମର୍ ସ୍ପେଶାଲ୍ ରେସିପି ହେଇଛେ ଧୋକା। ହଁ, ଖାଇବାରଟା ଧୋକା, ଖାଇବାରଟା ହିଁ ଧୋକା ଏ। ସେ ବିହାରୀ ମାନଙ୍କର ଫେମସ୍ ଧୋକା। ଇଟା 150 ଟଙ୍କା ପଡୁଛେ। ହଁ, ବିହାର ଯାଇକି ସବୁ ଅନା ହେଇଛେ ପରେ। ବିହାରକେ ଗଲେ ଆପଣ ଏତ୍କି ଟଙ୍କା ଖର୍ଚ୍ଚା କରିକିନା ଯିବେ, ଖାଇକିନା ଆସବେ, କେନ୍ତା ଏଇଟା ପାଖେ ମିଲି ଯାଉଛେ ବୋଲେ ତ 150 ଟଙ୍କା ଲାଗ୍ବା ନା। ଆଚ୍ଛା, ଠିକ୍ ଅଛି, କିଛି ଅସୁବିଧା ନାହିଁ। ଆପଣ ଗୋଟେ ପ୍ଲେଟ୍ ଟିକେ ପହଞ୍ଚେଇ ଦେବେ, ଆଉ ଜଲ୍ଦି ଟିକେ ପହଞ୍ଚେଇ ଦେବେ, ଆମର ଗେଷ୍ଟ ଆସିଛନ୍ତି ସମସ୍ତେ, ଆଉ ଟିକେ ଅସୁବିଧା ହେଉଛି। ହଁ, 10 ମିନିଟ୍ ଲାଗ୍ବା, 10 ମିନିଟ୍। ହଁ, ଦେଖନ୍ତୁ, 10 ମିନିଟ୍ ବେଶୀ ନାଇଁ। ହଁ, 10 ମିନିଟ୍ର ବେଶୀ ନାଇଁ ହୁଏ, 10 ମିନିଟ୍। ଯା ହଉ, ଅର୍ଡରଟେ ଆଇଲା, ଖୁସି ଲାଗଲା। ଚାଲୁ, 10 ମିନିଟ୍ ପରେ ଜଲ୍ଦି ଜଲ୍ଦି ବନାମା। ଆଉ ଚାଲୁ, ଚାଲୁ, ଅର୍ଡର ଆଇଲା ନା, ପ୍ୟାକିଂ କର୍ମା। ଜଲ୍ଦି ଜଲ୍ଦି ପ୍ୟାକିଂ କଲେ ନା, ପ୍ୟାକିଂ ରେଡି। हम हैं हजारों में, अब की कमी जरा है, हर चीज खास है, अब है जो है वो समा है, तुम रह सके तो रबा है, अब है जो है वो समा है, तुम रह सके ऐसी जीत, अब चाहे जिंदगी, ऐसी जीत, अब चाहे जिंदगी। ଆଜିକାଲି ଜୋମାଟୋ ବାଲା ନା ଅର୍ଡର ଦେଲେ ବି ଏତ୍କି ଲେଟ୍ କରୁଛନ୍। 10 ମିନିଟ୍ କହିଥିଲା, ଆଦେ 15 ମିନିଟ୍ ହେଇଗଲା, 5 ମିନିଟ୍ ହେଲେ ଲେଟ୍ ହେଲା, ଏଟା ପୁରା କାଟି ନେଲି, 150 ଟଙ୍କା ଜାଗାରେ ମୁଁ 130 ଟଙ୍କା ଦେମି। ନାଟକ କରୁଛନ୍। 10 ମିନିଟ୍ ଭିତରେ ଟାଇମ୍ ଦେଇକିରି ଏନ୍ତା ଗୋଟେ ଇରେସ୍ପନ୍ସିବଲ୍ ଜାନିଛେ, ମାନେ ରାସ୍ତାରେ କିଛି ନା କିଛି ଗୋଟେ କାରନାମା କରୁଥିବେ। ଗୋଟେ ଚାଲିଛି ସେମାନଙ୍କର ନାଟକ। ରହୁନ୍, ଖାଲି ପହଞ୍ଚୁନ୍ ଟିକେ, ତାଙ୍କର ମଜା ନେବି ବୁଝୁଛି। ଗୋଟେ ଅର୍ଡରଟେ ଏତ୍କି ଜଲ୍ଦି ପହଞ୍ଚି ନି ପାରବା, କ୍ୟା ଖାନା ଆନୁଛନ୍ ଯେ। ସାର୍, କରୁନ୍। ଆସିଗଲା ଅର୍ଡର। କିଏ? ଜୋମାଟୋ, ଜୋମାଟୋ, ଅର୍ଡର ଆସିଲା। ଜୋମାଟୋ କେ? ହଁ, ହଁ। ରହୁନ୍, ମୁଇଁ ତାଙ୍କର କଥା ବୁଝୁଛି। ହଁ, ହଁ, ଖୁଲି। ଏତ୍କି ଲେଟ୍ କାଇଁ ହେଲା? ନୋ। ଏତ୍କି ଲେଟ୍ କାଇଁ ହେଲା? ହଁ, sorry, sorry, sorry. No. Sorry sir, sorry sir, no. ଗରମ ଗରମ ଅଛେ। ମୁଇଁ ପଇସା ଟିକେ ବନାବାରେ ଟିକେ। ଲେଟ୍ ହେଲା, ପଇସା ନାଇଁ କାଟିବେ ସାର୍। ଛୁଆ ଛୁଇ କେତେ କଥା ଅଛନ୍। ନାଇଁ, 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 ପଇସା କଟା ହବା। ମୁଇଁ 130 ଟଙ୍କା ଦେବି, 150 ଟଙ୍କା ନାଇଁ କାଟିବେ, ପଇସା ଦେବେ, ପୁରା ପଇସା। ଆମେ ଏଥିରେ ଘର ଚଲୁଛେ। ପଇସା ନାଇଁ ଦେଲେ କେନ୍ତା କରମୁ? ନାଇଁ ଦିଆହବ, ଟୋଟାଲ ନାଇଁ। ପଇସା ଦଉନ୍, ପଇସା ଦଉନ୍, ନାଇଁ ଦିଆହବ, ଆମର ମାଲିକ ଗେଲ ହବା। ହଁ, ତ ୱେଟ୍ କର। ଦେଖ ରେ, କାଟିଦେଲେ। ସୁରଜ। କିଏ? ସୁରଜ। କିଏ? ମୁଇଁ ତୋର୍ ବିବେକ କହୁଛେଁ। କହ। ତୁଇ ଇହାଦେ ଜୋମାଟୋ ବଏର ପଇସା କାଟି ଦଉଛୁ। ନାଇଁ, ମୁଇଁ ନାଇଁ ଜାନଥି। କରୁଛୁ। କାଣା ଏଟା ଠିକ୍ କରୁଛୁ? ବହୁତ ପରିଶ୍ରମ କରୁଛନ୍ ତାଙ୍କର। ସେ କେତେ କଷ୍ଟ କରି ଖାନା ବନେଇଛେ, ଏତ୍କି କରିକି ଏତେ ରାତି ଆନି ଦେଇଛେ, ଆଉ ତାର୍ ପ୍ରତି ଇ ଅତ୍ୟାଚାରଟେ କାଣା କରୁଛୁ? କିଏ ବୋ? କିଏ ହେଲା? କିଏ ରେ? ଆଚ୍ଛା, ଇଏ କାଇଁ ବସିଛ ତମେ ତଲେ? ପଇସା। ହଁ, ଫୁଲ୍ ପଇସା ଦଉନ୍ ପୁରା। ପଇସା ନାଇଁ କଟେ, ପୁରା ଫୁଲ୍ ପଇସା ଅଛେ। ପୁରା ଫୁଲ୍ ପଇସା ଅଛେ, ହଁ? ଖୁସ୍? ଖୁସ୍। ଠିକ୍ ଅଛେ, ଚଲୋ। Good night. Good night. ଖୁସ୍ ଲାଗଲା, ତାର୍ ମୁହେଁ ଗୁଟେ ହସ ଫୁଟେଇ ପାରିଲି ମୁଇଁ। ହେ, ଗଦି ଗୁଦା ଗଲି ରେ ବୁଆ, ଥକି ଥୁକା ଗଲି। 100 କିଲୋମିଟର। ହେ, କେତେ ଝାଲ ହେଇଗଲା। ଓକେ। ଯା ହଉ, ପଇସା ଟିକେ ହେଇଗଲା, ଘର୍ ଟିକେ ଚଲିଯିବା। ଘର୍ ଟିକେ ନାଇଁ ଚଲେ କେନ୍ତା ହେବା, ଏତ୍କିରେ ପେଟ୍ ପୁସି ହେଇଯିବା। କାଁ କର୍ମା, ଜୋମାଟୋ ବି ଯେନ୍ମାନେ କରୁଛନ୍, କେତେ କଷ୍ଟ ଏ, ଆମେ ଜାନୁଛୁଁ। ଗାଲି ସିନା ଦେଇଦେସୁଁ ତାଙ୍କେ, କିନ୍ତୁ ଯିଏ ବନଉଛେ, ଯିଏ ନଉଛେ, ବହୁତ। ଏଇ! ହେଁ? ହେଁ? ଆମେ କାଣା ଭାବୁଛେଁ? କେତେବେଲେ ଭାବୁଛ? ମୁଇଁ ଖାଇବା ଲାଗି ୱେଟ୍ କରିଛେଁ ସିଆଡ଼େ। ହଁ, କାଣା ଭାବୁଥିଲ ତମେ? ଖାନା ସବୁ ରେଡି। ତ କାଣା ଭାବୁଥିଲ ସେ? ମୁଇଁ ଜୋମାଟୋ ସଗୁନ୍ ଦେଖୁଥିଲି, ଜାନଛନ୍ କିଆ? ତମର ଜୋମାଟୋ, ଚଲ, ପହଲା ମତେ କୁହ, ତମର ଲୋକକେ ପଛେ ଖାଅ, ପହଲା ମତେ କୁହ, ଚଲ, ଚଲ, ଚଲ। ଜୋମାଟୋ ସଗୁନ୍ ଦେଖୁଥିଲି। ଜୋମାଟୋ ଦେଖୁଛ। କେତେ ବଢ଼ିଆ ଲାଗୁଥିଲା। ଯାଅ, ଯାଅ, ଯାଅ। ପହଲା ମୁଇଁ ଭୁକେ ଅଛେ, ଜୋମାଟୋ ଦେଖିକି ଅଲଗା ଲୋକକେ ଖୁଅଉଛ। ଚଲ, ଚଲ, ଚଲ। ଚଲ, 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 ଯାଅ। ଜୋମାଟୋ ଦେଖି ଦଉଥିଲି ସପନ। ଯାଅ, ଯାଅ, ଖାଅ। ହଁ। ଡାକିକିରି ଆନଲି, ସପନ ଦେଖୁଥିଲେ ଠିଆ ଠିଆ ହେଇକି ରନ୍ଧା ଘରେ। କାଣା କରବେ କହନ। ସବୁ ବନେଇ ସାରିଲି। ଭୁକେ ମରିଥିତି ଆଜି, ଡାକି ଯାଇଥିତି ବୋଲେ, ସପନ ହିଁ ଦେଖୁଥିଲି ଖାନା ଖାଲି। କେତେ ଟେଷ୍ଟି ଟେଷ୍ଟି ଖାନା। ଆସନ୍ ଖାମା। ଆଜି ମୋର୍ ଲାଗି ଧୋକା ହେଇଯାଇଥିଲା ମତେ। ଖାନାର ଧୋକା ହେଇଯାଇଥିଲା, ଖାଇ ନାଇଁ ପାରିଥିତି। ଧୋକା ବନେଇ ଧୋକା ହେଇଯାଇଥିଲା। ଭଲ ଲାଗୁଛେ। ଧୋକା ବି ଏତ୍କି ଟେଷ୍ଟ ଲାଗ୍ସି, ପହଲା ଜାନଲି। ଲୋକ୍ ଧୋକା ବେଲେ ଘବରାସନ୍, ଧୋକା ଖାଇ ଧୋକା କରି କରି ମୁଇଁ ମୋର ତରକାରୀରେ ଲୁଣ ନା ଲଗେଇ। ହଁ? ଆନବ ଯାଅ। ହଁ, କରବେ କହୁନ୍। ଧୋକା ଥି ନିଜେ ଧୋକା ଖାଇଗଲେ। ସେ ତରକାରୀ ବି ଧୋକା ଖାଇଗଲା। ମୁଇଁ ବି ଧୋକା ଖାଇ ଯାଇଥିଲି ଆଜି। ଆଉ ଧୋକା ଖାଉଛୁ, ଫେର୍ ଖା। ଖାଲି ଧୋକା, ଧୋକା ଚାଲିଛି ଆଜି। ଲୁନ୍ ଦେବାଟା ଭୁଲି ଯାଇଥିଲି ତରକାରୀ ଥି। କାଁ କରସି ନା, ଆଗ ଦେଇ ଦେଇଥିସି, ପଛେ ଦେଇଛେ ଭାବଲି। ତାକେ ଗୋଟେ କିଏ ଦିଅ ରେ। ବାह, ଖାଇଦେଲା। ଇଏ ବି ଧୋକା ଖାଉଛେ, ଦେଖୁଛ? ଯା, ଟିକେ ପଡ଼ବା, ଦୂର ଦୂର। ପୁରା ପାଖେ ଲେଖିଥିବା। ଖାଇ ଦଉଛି, ଧୋକା। ସମସ୍ତେ ଧୋକା ଖାନା। ବିନା ପିଆଜ ରସୁଣ କହି ନି ପାରନ୍, ଆଜି ମସ୍ତ ଲାଗୁଛେ। ଟେଷ୍ଟ ଲାଗୁଛେ। ଆମଚୁର ପାଉଡର ଦେଇକି ବନା ହେଇଛେ, ମସ୍ତ ଲାଗୁଛେ। ଏକ ନମ୍ବର ଲାଗୁଛେ, ସବୁ ଫେଲ୍। ଧୋକା ସାଙ୍ଗେ ହିଁ ଆଲୁଦମ ବହୁତ ଟେଷ୍ଟି ଲାଗ୍ସି। ତ ବହୁତ ବଢ଼ିଆ ଲାଗୁଛେ। ମସ୍ତ ବିହାରୀ ରେସିପି ଗୋଟେ ବନାଲେ, ପୁରା ବିହାରୀ ଫିଲିଂ ଆସୁଛେ। କା ହାଲ ବା? ଭଲ ବା, ଭଲ ବା। କେସନ୍ ବା? ସୁଇଟ୍, ବଢ଼ିଆ ଲାଗ୍ସି। ଗୋଟେ ଗୀତ ଅଛି, "लिट्टी चोखा खाएंगे, यूपी में बस जाएंगे।" ଆମେ ହେନ୍ତା धोखा खाएंगे, बरगढ़ में रह जाएंगे। ବହୁତ ଟେଷ୍ଟି ଲାଗୁଛି। ମସ୍ତ, ତାର ସାଙ୍ଗେ ଆଚାର ଟିକେ ଟିକେ, ଓଃ। ଆଲୁଦମ ସାଙ୍ଗେ ବହୁତ ଟେଷ୍ଟି। ଆପଣ ଭାବି ନାଇଁ ପାରନ୍ କି ବିନା ପିଆଜ ରସୁନ ଦିନ ମସ୍ତ ମସ୍ତ ଖାଇବାର ଅଛି। ବିନା ପିଆଜ ରସୁନ ଜଣା ନାଇଁ ପଡ଼େ। ଦେଶୀ ଡାଲିରେ। ହଁ। ଫାଷ୍ଟ କହୁଛେଁ ଏଇଟା। ଦେଶୀ ଡାଲିରେ। କାଏ କୁଲୁଥ। ଖାଲି କୁଲୁଥ କୁଲୁଥ ହେଇକିନା ସପନ ଦେଖେ। କେନ୍ ଡାଲି ଏଟା? ରାହାଡ଼ି ଡାଲି। ରାହାଡ଼ି। ଦେଶୀ ରାହାଡ଼ି ଡାଲି। ଗାଁ ଯାଇଥିଲି ବେଲେ ଆନିଥିଲି। ଯେତ୍କି ଖାଇଲୁ ଖାଇଲୁ, ଆଉ ଖାଇ ନି ପାରଲୁ ବେଲେ ଇଟା ବନାଲି। ଡାଲ ଭିତରେ ଡାଲ ରାହାଡ଼ି। ରକି ଏନ୍ତା ଯେ ସବକୁ ଦେସି ଘଡ଼ି। ନାଇଁ କା ରକି? ଆପଣମାନେ ବି ଖାଉନ୍। ଆମେ ବି ଖାଉଛୁଁ, ଖାଉନ୍। ଖାନା ଚାଲିଥିବା। ଆଉ ଇହାଦେ ଅଲଗା ଆଡ଼େ ମୁଡ୍ ନାଇନ। ତ ଆପଣମାନେ ବି ଆପଣଙ୍କର ଡିନର ଖାନା ପିନା ଏନ୍ଜୟ କରୁନ୍। ଏତେ ଲାଇଟ୍ କେନ୍ ହଉଛେ ଦିନ ବେଲା? ଆଚ୍ଛା, ତ ଏନ୍ଜୟ କରୁନ୍। ଆମେ ବି ଆମର ଏଇଟା ଆମର ଡିନର ହେଇଗଲା, ଆଜିର ଡିନର। ଆଉ ଆଜି ବିହାରୀ ଖାନା ପିନା ଆଉ ତାଙ୍କର ସପନର ଦୁନିଆ କେନ୍ତା ଲାଗଲା ଇଏ କମେଣ୍ଟ କରିକି ସିଓର ବନାବେ। କମେଣ୍ଟରେ ଧମାଲ ମଚେଇ ଦେବେ, ଜଣାବେ, ଖୁସି ଲାଗ୍ସି ପଢ଼ବାର୍ ଲାଗି। ହଉ, ବହୁତ ଭଲ ପାଇବା ଦେବେ, ଲାଇକ୍ କରିବେ ଭିଡ଼ିଓକେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବା ବିଲକୁଲ ନାଇଁ ଭୁଲବେ, ନାଇଁ ହେଲେ ଏନ୍ତା ଜମାଟୋର ସପନା କେନୁ ଦେଖିବେ। ତ ଚ୍ୟାନେଲ୍କେ ଲାଇକ୍ କରିବେ, ଭଲ ପାଇବା ଦେବେ, ସବସ୍କ୍ରାଇବ୍ କରିବେ। ଆଉ ଆଜି ଲାଗି ଏତ୍କି। କାଲି ଆସୁଛୁ ଆଉ ଗୋଟେ ମଜେଦାର ଭିଡ଼ିଓ ଥି। ସେତ୍କି ବେଳକେ ଲାଗି ବାଏ ବାଏ, ଟାଟା, ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ।